ການຝຶກກຳມະຖານ ການປະຕິບັດຂອງ ພິກສຸນັກບວດ ມັນກໍຕ້ອງກ່ຽວຂ້ອງກັບວິໄນເດ້. ສຳລັບຜູ້ທີ່ເອົາຈິງເອົາຈັງ ຮຽກວ່າຕັ້ງໃຈມາແລ້ວ ກໍຕ້ອງສຶກສາພະວິໄນເປັນເຄື່ອງຢູ່ຂອງເຈົ້າຂອງເອງ. ພິກສຸນັກບວດຖ້າບໍ່ມີວິໄນ ແລ້ວກໍເປັນອັນວ່າບໍ່ອາດສາມາດຊິບັນລຸເຖິງມັກຜົນນິບພານອີ່ຫຍັງໄດ້ເລີຍ ບໍ່ມີທາງກໍແລ້ວກັນ. ສະນັ້ນ ການບວດເຂົ້າມານີ້ ເຮົາຈະຕ້ອງສຶກສາພະວິໄນ ແລ້ວກໍໃຫ້ມັນເໝາະສົມກັບສະມະນະສາຮູບ. ເຮົາບໍ່ແມ່ນວ່າເຮົາຊິມາເອົາແຕ່ມັກຜົນຢ່າງດຽວ ໂດຍທີ່ບໍ່ໄດ້ເຂົ້າໃຈພະວິໄນ. ເຮົາຖືນິໄສພະພຸດທະເຈົ້າ ເຮົາກໍຕ້ອງຄອງສະມະນະສາຮູບໃຫ້ມັນເໝາະສົມກັບຕົວເອງ ວ່າເປັນການຮັກສາຂອງໃຫຍ່. ຄຳວ່າຂອງໃຫຍ່ຄືເປັນການຮັກສາພະວິໄນອັນກວ້າງຂວາງເດ້. ທີ່ວ່າຮັກສານີ້ກໍເພື່ອວ່າຊິປະຄອງ ຫຼືວ່າຮັກສາສັດທາ ແລ້ວກໍຊັກຊວນບຸກຄົນທັງຫຼາຍທີ່ອະວິຊຊາຄອບງຳຢູ່ ໃຫ້ເຂົາມາເຫັນ. ສົມມຸດວ່າພິກສຸນັກບວດທັງຫຼາຍເປັນຜູ້ມີສະມະນະສາຮູບອັນສະຫງົບສະຫງຽມດີ ແມ່ນບໍ່ທັນໄດ້ບັນລຸຫຍັງກໍຊ່າງ ກໍເປັນທີ່ໜ້າເຫຼື້ອມໃສ ໜ້າສັດທາ. ສະນັ້ນພິກສຸນັກບວດທັງຫຼາຍທີ່ບວດເຂົ້າມາແລ້ວຈະຕ້ອງສຶກສາພະວິໄນ. ພະວິໄນນັ້ນແຫຼະເປັນເຄື່ອງຮັກສານັກບວດ. ຖ້ານັກບວດບໍ່ຮັກສາພະວິໄນແລ້ວກໍເປັນອັນວ່າບໍ່ໄດ້ຫຍັງ. ອັນນັ້ນຄືເລີ່ມຕົ້ນແລກຂອງນັກບວດທັງຫຼາຍທີ່ຕ້ອງເຂົ້າມາຝຶກ. ວົກໆເວກໆຈັ່ງຊີ້ກໍບໍ່ສົມຄວນ. ແລ້ວກໍພິກສຸທັງຫຼາຍຂໍບຸກຄົນຜູ້ໄມ່ໃຊ່ຍາດ ກໍຜິດອີກ. ແລ້ວກໍຂໍບຸກຄົນທີ່ໄມ່ໄດ້ປະວາລະນານີ້ກໍຜິດອີກ. ອັນທຳມະດາເດີ. ແລ້ວກໍສ່ວນການໄປບິນທະບາດນັ້ນ ອັນນັ້ນມັນເປັນຂອງທົ່ວໄປ, ແຕ່ວ່າສ່ວນການຂໍເນັ້ນສະເພາະນີ້ບໍ່ໄດ້ນະ. ການບິນທະບາດມາແລ້ວ ການສັນຈັ່ງຊີ້ ເຮົາກໍຕ້ອງມີຂໍ້ວັດຂອງເຮົາເອງ. ຂໍ້ວັດນີ້ແປວ່າເຄື່ອງຂົ່ມກິເລດເດ້. ຂໍ້ວັດປະຕິບັດທັງເບິດໃນທຸດົງຄະວັດ 13 ຂໍ້ນີ້ ເຮົາອາດຈະບິນທະບາດເປັນວັດນີ້ກໍອັນທີໜຶ່ງແລ້ວ. ສັນໃນບາດເນີ້ຍ ສັນໃນບາດດຽວ ແລ້ວກໍນັ່ງອາສະນະດຽວເປັນວັດ ຖືຜ້າສາມຜືນເປັນວັດ ນີ້ສີ່ຂໍ້ແລ້ວເດ້ນີ້. ນັ້ນແຫຼະ ແລ້ວກໍຫຍັງລະ ຖ້າເຮົາສັນແລ້ວ ວາງມືແລ້ວປຶບ ນີ້ກໍຄືວ່າ ກໍຄືໃຫ້ແລ້ວໄປເລີຍ ບໍ່ໄດ້ໄປຫາກິນອີກ ຊັ້ນເຖາະ. ນັ້ນລະ ຈັ່ງວ່າຫຼາຍໆຢ່າງທີ່ເຮົາຮັກສານີ້ ບໍ່ແມ່ນວ່າກູໄດ້ມັກຜົນແລ້ວເຮັດຈັ່ງໃດກໍໄດ້ ບໍ່ໄດ້ແປວ່າຈັ່ງຊັ້ນ. ໃຫ້ມັນໄດ້ກ່ອນເຖາະ ຖ້າມັນໄດ້ກ່ອນແລ້ວບໍ່ເປັນຫຍັງ. ຖ້າມັນໄດ້ກ່ອນແລ້ວ ແຕ່ວ່າມັນກໍຢູ່ໃນອັນວິໄນກໍຄືເກົ່ານັ້ນແຫຼະ. ບາງຄົນເຫັນຜູ້ເພິ່ນອັນບັນລຸແລ້ວ ເພິ່ນເຮັດເພື່ອຊິສະແດງທຳອັນໃດໜຶ່ງ ໃຫ້ເກີດຂຶ້ນກັບບຸກຄົນຜູ້ໃດຜູ້ໜຶ່ງ ຈັ່ງຊີ້ເພິ່ນອາດຊິເຮັດໄປ ແຕ່ວ່າໄປຈັບເອົາວ່າ ເອົ້າ ອົງນັ້ນຍັງເຮັດຈັ່ງຊັ້ນ ອົງນີ້ຍັງເຮັດຈັ່ງຊີ້ ຢ່າໄປທຽບເພິ່ນເດ້. ນັ້ນແຫຼະ ໃຫ້ເອົາເຈົ້າຂອງຊະກ່ອນ ເຈົ້າຂອງບໍ່ທັນໄດ້ຢ້ານຄວາມຕາຍ ຜ່ານຄວາມຕາຍບໍ່ທັນໄດ້ ຢ່າເພິ່ງວ່າເຈົ້າຂອງໄດ້ຫຍັງ. ຫຼາຍໆຢ່າງທີ່ຂໍ້ວັດປະຕິບັດຂອງພິກສຸນັກບວດນີ້ ບໍ່ແມ່ນຂອງງ່າຍປານໃດ. ສະນັ້ນເພິ່ນຈຶ່ງເອົາບຸກຄົນທີ່ເປັນປົກກະຕິ ຄືວ່າປົກກະຕິນີ້ ຮຽກວ່າເວົ້າທາງໂລກໆ ກໍສະໝອງຈິດນັ້ນແຫຼະ ກໍຕ້ອງປົກກະຕິ. ບໍ່ແມ່ນວິກົນຈະລິດ ບໍ່ແມ່ນວິປະລິດ ບໍ່ແມ່ນຜີບ້າ ຢ່າງໜຶ່ງ. ແລ້ວກໍໃນຮ່າງກາຍ ບາດນີ້ກໍບໍ່ແມ່ນບຸກຄົນພິການ ມືຂາດນ້ອຍໆ ເພິ່ນກໍບໍ່ເອົາ ຫູຂາດເພິ່ນກໍເອົາ ຈະມູກດ່ານ ໄທເລນໂດ ຫຼືເປັນແຂນລອຍຂາລີບຈັ່ງຊີ້ ເພິ່ນກໍບໍ່ເອົາເດ້. ບໍ່ແມ່ນຂອງງ່າຍປານໃດເດ້. ເພິ່ນເອົາຄົນທີ່ເຕັມສົມບູນ ອາການຄົບຖ້ວນບໍລິບູນ ໂດຍເປັນປົກກະຕິຂອງຄົນ. ຖ້າເພິ່ນອະນຸຍາດໃຫ້ຄົນພິການເຂົ້າມາບວດຕິ ຖືວ່າອະນຸຍາດໜ້ອຍໆກໍຊ່າງ ພວກທີ່ຫຼາຍໆຢ່າງທີ່ເຂົ້າມາຫາກິນຫາຢູ່ຫາຫຍັງບໍ່ໄດ້ ຫຼືຄົນພິການແຂນຂາດຂາຂາດ ມາແຕ່ທາງໃດກໍບໍ່ຮູ້ລະ ດ້ວຍຄວາມເກເລຂອງຕົວເອງມັ້ງ ດ້ວຍຄວາມຫາລັກຫາກີ້ ຖືກເຂົາຕີເຂົາຂ້າມາ ຖືກຟັນແຂນກຸ້ນຂາຂາດມາ ມັນກໍເຂົ້າມາບວດເບິດຫັ້ນເວີຍ. ສະນັ້ນເພິ່ນຈຶ່ງປ້ອງກັນໄວ້ໃຫ້ເອົາບຸກຄົນທີ່ປົກກະຕິ ຄືວ່າປົກກະຕິນີ້ຄືບໍ່ບ້ານຳ ບໍ່ວິກົນຈະລິດ ແລ້ວກໍຮ່າງກາຍກໍຄົບສົມບູນນັ້ນເອງ ບໍ່ແຂນຂາດຂາຂາດ ບໍ່ນິ້ວມືຂາດນະ ໂລກເຮື້ອນ ໂລກຜິວໜັງຫຍັງຕ່າງໆ ໂອ້ຍ ເຍອະແຍະເດ້ ມັນທຳມະດາ. ນັ້ນແຫຼະ ຈັ່ງວ່າປົກກະຕິຈິດເດ້ ວິກົນຈະລິດ ເປັນລັກກະເພດຢ່າງອື່ນໆ ລັກລອຍເຂົ້າມາຈັ່ງຊີ້ ກໍບໍ່ມີສິດກໍແລ້ວກັນໃນການ ອັນຄຳວ່າລັກກະເພດຄືປອມບວດເດ້ ລັກກະເພດນັ້ນ ມັນເປັນຈັ່ງຊັ້ນ. ຕ້ອງເຕັມໃຈ ກໍຕ້ອງເຕັມໃຈຜູ້ຊາຍພ້ອມ ເວົ້າງ່າຍໆວ່າບໍ່ມີຕຸດນະ. ນັ້ນແຫຼະ ຖ້າມີຈັ່ງຊັ້ນມັນຊິເອີ້ນວ່າວິກົນຈະລິດ ວິປະລິດທາງຈິດພວກນັ້ນ. ເພາະວ່າບາງທີຂ້າງແຮມຊິເປັນຜູ້ຍິງ ຈິດໃຈນິໄສຊິເປັນຜູ້ຍິງ ຂ້າງຂຶ້ນຊິເປັນຜູ້ຊາຍມັ້ງ. ບາງຄົນກໍຂ້າງຂຶ້ນເປັນຜູ້ຊາຍ ຂ້າງແຮມເປັນຜູ້ຍິງ ກໍແລ້ວແຕ່ມັນຊິເປັນໄປລັກສະນະນີ້. ມັນຊິເຮັດໃຫ້ຮຽກວ່າເສື່ອມນະ ເສື່ອມ ເພາະຈິດໃຈມັນບໍ່ປົກກະຕິ ເລີຍເອີ້ນວ່າຈິດໃຈບໍ່ປົກກະຕິ. ທີ່ພູດເຖິງວ່າໂດຍພິກສຸນັກບວດທັງຫຼາຍທີ່ເຂົ້າມາແລ້ວ ເຮົາຕ້ອງສຶກສາພະວິໄນ. ກິນນ້ຳເຮົາກໍຕ້ອງນັ່ງກິນ, ຍ່ຽວເຮົາກໍຕ້ອງນັ່ງຍ່ຽວ ຈັ່ງຊີ້ນະ. ແລ້ວກໍຕ້ອງຄອງຜ້າໃນລັກສະນະວ່າຕ້ອງມີຜ້າປິດໄຫຼ່ມ້າງ ຢ່າເປີດ ຫຼືແມ້ກະທັ່ງການນຸ່ງນີ້ກະ ເຮົານຸ່ງປະຄົດເອວເຮົານັ້ນນະ ຄືໃຫ້ເລີຍສະດືຂຶ້ນມາຈັ່ງຊີ້ເນຍ. ຖ້າເຮັດສິ່ງເຫຼົ່ານີ້ ຂອງເລັກໆນ້ອຍໆ ຂອງທີ່ເຮັດໄດ້ບໍ່ໄດ້ເນາະ ຖ້າເຮັດບໍ່ໄດ້ ແລ້ວຊິໄປຫວັງຫຍັງກັບມັກຜົນເບື້ອງສູງນະ? ນີ້ເຮົາເນັ້ນເອົາມັກຜົນນິບພານເດ້ ເຮົາເນັ້ນເອົານີ້. ບໍ່ແມ່ນວ່າເຮົາຊິມາບວດຕາມປະເພນີ ບໍ່ແມ່ນວ່າບວດບະຈັ່ງຊີ້ ບໍ່ແມ່ນ. ແລ້ວເຮົາຈຶ່ງບອກວ່າເຮົາເອົາບຸກຄົນທີ່ຕັ້ງໃຈ ແລ້ວກໍບໍ່ເປັນວິກົນຈະລິດ ວິປະລິດທາງຈິດນະ ບໍ່ເອົາແບບນັ້ນ. ຄົນພິການຈັ່ງຊີ້ມັນກະຍາກ ເປັນພາລະຕໍ່ຫຼາຍໆຢ່າງ. ແຕ່ວ່າເຮົາກໍເວົ້າໄປຕາມພະວິໄນນັ້ນແຫຼະ ເຮົາບໍ່ໄດ້ເວົ້າເອົາເອງ ເວົ້າໄປຕາມພະວິໄນ. ບິນທະບາດມາແລ້ວ ບາງໝ່ອງເພິ່ນກໍເອົາໄປເທລວມ ຈັ່ງແຍກຈັດສັນອີກທີໜຶ່ງ ຈັ່ງຊີ້ນະ. ທີນີ້ເຮົາກໍສັນໃນບາດ ກ່ອນທີ່ຊິສັນ ເຮົາກໍຕ້ອງພິຈາລະນາອາຫານສາກ່ອນ. ປັດຈະເວກຂະນະພິທີ ປະຕິສັງຂະໂຍນິໂສ ປິນທະປາຕັງ ປະຕິເສວາມິ. ເຮົາຈະສັນອາຫານເນຍ ອັນເປັນໄປເພື່ອລະງັບດັບເວທະນາອັນເກົ່າ ເພື່ອໄມ່ໃຫ້ເວທະນາໃໝ່ເກີດ ໝາຍເຖິງຄວາມເຈັບປວດ ຈັ່ງຊີ້ ເພື່ອຄວາມຢູ່ໄດ້ຊື່ໆດອກ ເພື່ອຄອງທາດຂັນ ເພື່ອເປັນໄປຊື່ໆ ນັ້ນແຫຼະ. ມັນຈຶ່ງວ່າ ເຮົາຈຶ່ງມີການນັ່ງນິ່ງໆ ແທ້ນັ່ງນິ່ງໆ ແຕ່ວ່າຈິດໃຈຂອງເຮົາຄືພິຈາລະນາອາຫານເດ້ ບໍ່ແມ່ນຊິກິນໄປເລີຍເດ້ ບໍ່ແມ່ນແບບນັ້ນ. ສ່ວນການກິນກະ ອັນນີ້ແຫຼະຄືວ່າເຮົາເຮັດມາແບບນີ້ ແຕ່ວ່າກໍບໍ່ໄດ້ເອົາມາຢືນຢັນຕັດສິນວ່າຜູ້ໃດຈະຕ້ອງບັນລຸແບບນີ້ທັງເບິດດອກ. ອັນນັ້ນກໍຄືເປັນແຍກຍ່ອຍໜຶ່ງວ່າ ໂດຍພະວິໄນວ່າມາຈັ່ງຊີ້ ເຮົາກໍວ່າໄປ ທີ່ເຮົາເຮັດນະ. ແລ້ວກໍການຄ້ຽວ ການຄົບສັນອີ່ຫຍັງຕ່າງໆກໍຕາມ ຕ້ອງເຮັດເປັນຄຳໆ. ເຂົ້າໂພດ ເຮົາຊິແຫ້ນຄືເກົ່າບໍ່ໄດ້. ເຂົ້າໂພດນີ້ ຕາມທຳມະດາຜູ້ໃດກິນກໍແຫ້ນຕວດໆໂລດນັ້ນລະ. ອັນນີ້ເພິ່ນໃຫ້ຊອຍລົງໄປສາກ່ອນນະ. ເຂົ້າໂພດ ໝາກມ່ວງຈັ່ງຊີ້ ເຮົາຊິກັດເລີຍບໍ່ໄດ້. ໝາກໂພດ ໝາກມ່ວງ ເນື້ອ ຕີນໄກ່ ມື້ນີ້ເພິ່ນໃຫ້ບິອອກມາເປັນຄຳໆເດ້ ພວກນີ້ ບໍ່ແມ່ນລວບລາບລວບລາບໄດ້ຄືເກົ່ານະ. ຢ່າງໜຶ່ງກໍພວກເຮົາກໍ ຄືເຮົາບໍ່ໄດ້ມາອັນ ລຳລີລຳໄລນຳການກິນເພື່ອຄວາມອະເລັດອະລ່ອຍອີ່ຫຍັງເດ້. ເຮົາກິນແຄ່ວ່າຍັງອັດຕະພາບໃຫ້ເປັນໄປໃນການຝຶກຫັດປະຕິບັດທຳຊື່ໆເດ້. ບໍ່ໄດ້ຕຳໜິວ່າແຊບຫຼືບໍ່ແຊບ ບໍ່ມີ. ນັ້ນແຫຼະ ແຕ່ວ່າເຮົາກິນຍັງອັດຕະພາບໃຫ້ເປັນໄປ ໃຫ້ເໝາະສົມກັບສະມະນະສາຮູບ ໄປຈັ່ງຊັ້ນລະ. ພວກຜັກອີ່ຫຍັງຕ່າງໆຈັ່ງຊີ້ ກໍຕ້ອງມີການກະປິ. ກະປິນີ້ຄືທຳໃຫ້ມັນເປັນຂອງທີ່ສົມຄວນສາກ່ອນ. ໝາກມ່ວງຈັ່ງຊີ້ກໍຕ້ອງມີການກະປິ ເອີ້ນວ່າທຳລາຍພືດ ທຳລາຍເຊື້ອພືດທີ່ມັນຊິເກີດຂຶ້ນຈັ່ງຊີ້. ຜັກທີ່ມັນເກີດໂດຍເຄືອ ຜັກບຸ້ງ ຜັກບຸ້ງຈັ່ງຊີ້ ເຮົາກໍຕ້ອງມີການກະປິ ຫັກເປາະອອກໄປກໍວ່າໄປ. ຫຼາຍໆຢ່າງທີ່ທຸກຄົນຕ້ອງສຶກສາ. ຖ້າເຮັດສ່ຳນີ້ບໍ່ໄດ້ ຢ່າໄປຫວັງວ່າຊິໄດ້ມັກຜົນ ບໍ່ມີທາງ. ຈິດກໍບໍ່ສະຫງົບພ້ອມ ບໍ່ມີທາງເລີຍ. ຖ້າວິໄນບໍ່ດີແລ້ວ ກໍເປັນອັນວ່າຄວາມກັງວົນທາງຈິດກໍຖືກລັງຄືກັນ. ມັນກໍມີເຄື່ອງລັງຂອງມັນໃນຫັ້ນເອງ. ຖ້າວິໄນ ຫຼື ສິນນັ້ນແຫຼະ ສິນກັບວິໄນກໍດຽວກັນນັ້ນແຫຼະ. ໂດຍທາງໃຈຂອງເຮົາແລ້ວ ເຮົາບໍ່ຂ້າສັດຢູ່ແລ້ວຈັ່ງຊີ້ ຄືວ່າເຮົາໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ແມ້ທັງການກ່າວຕູ ແມ້ກະການສາວຮ້າຍນີ້ ຄືຕົວສິນຕົວນີ້ ຕົວສິນຕົວດຽວນີ້ຄຸ້ມເບິດແລ້ວ. ບໍ່ຕ້ອງກ່າວໄປເຖິງຢ່າງອື່ນດອກ. ສ່ວນຄຳວ່າເປັນຫຍັງຄືມີພະວິໄນຫຼາຍແທ້ ເປັນການເພື່ອໃຫ້ເກີດຄວາມເໝາະສົມກັບສະມະນະສາຮູບ ເບິ່ງໜັງ ຮ້ອງເພງ ເບິ່ງການລະຫຼິ້ນຕ່າງໆ ຈັ່ງຊີ້ກໍບໍ່ມີໃນພະວິໄນ. ແມ້ກະທັ່ງການໄປດູເຂົາຊ້ອມລົບຈັ່ງຊີ້ກໍບໍ່ມີໃນພະວິໄນນະ. ສະນັ້ນ ອັນໃດທີ່ເພິ່ນບໍ່ສັ່ງໄວ້ ເຮົາກໍຢ່າໄປເຮັດເຖາະ. ບໍ່ເຫັນວ່າຊິ ຍັງວ່າຊິເອົາມັກຜົນນິບພານ ບໍ່ໄດ້ມາເອົາມວຍ ບໍ່ໄດ້ເອົາມາເອົາຫວຍ ບໍ່ໄດ້ມາເອົາພັນສາ ບໍ່ໄດ້ມາເອົາກະຖິນ ແລະ ຜ້າປ່າ ບໍ່ໄດ້ສົນໃຈສິ່ງເຫຼົ່ານັ້ນເລີຍ. ນີ້ຄືສິ່ງທີ່ມັນມີໃນໃຈເຮົາຢູ່ແລ້ວ ຄືມັນບໍ່ສົນໃຈຢູ່ແລ້ວແນວຈັ່ງຊີ້ ບໍ່ສົນໃຈວ່າຊິກະຖິນ ຫຼື ຜ້າປ່າ ຊິເຮັດນັ້ນຊິເຮັດນີ້ບໍ່ ມີພິທົງພິທີຕ່າງໆ ກໍບໍ່ມີຢູ່ແລ້ວນະ. ແລະ ການທີ່ໃສ່ຜ້າກໍຄືກັນ ເວລາໃສ່ຜ້າ ເຮົາກໍຕ້ອງອະທິຖານໃສ່. ຖ້າເຮົາຊິປ່ຽນນີ້ເປັນຜ້າຕົວຈິງ ຜ້າບວດ ຈັ່ງຊີ້ກໍຕ້ອງມາອະທິຖານໃສ່ເປັນຜ້າບວດ. ຜ້າທີ່ເປັນບໍລິວານ ເຮົາກໍອະທິຖານເປັນຜ້າບໍລິວານ ຜ້າອາບນ້ຳຝົນ ຫຼືວ່າຂອງອັນໃດທີ່ເປັນບໍລິວານ ບາດນີ້ພວກບໍລິຂານທັງຫຼາຍນັ້ນແຫຼະ ບໍລິຂານທັງຫຼາຍ ຢ່າງເຊັ່ນວ່າ ຖ້າສົມມຸດວ່າມັນມີຜ້າອາບນ້ຳຝົນ ຖ້າຜ້າອາບນ້ຳຝົນກະທີ່ອະທິຖານໃຊ້ເປັນຜ້າອາບນ້ຳຝົນຕອນທີ່ມື້ເຂົ້າພັນສາ ຫຼັງຈາກອອກພັນສາແລ້ວກໍຕ້ອງປັດຈຸທະລາມິອອກ ເມື່ອປັດຈຸອອກແລ້ວກໍອະທິຖານເປັນຜ້າບໍລິວານ. ນີ້ແຫຼະ ຖ້າບໍ່ມີການບອກການສອນກັນ ມັນກໍບໍ່ຮູ້ຈັກຫຍັງເລີຍ ເຮັດໄປໂລໆເລໆ ຕາມທີ່ຜູ້ຢູ່ກ່ອນພາເຮັດນະ ຕາມທີ່ຜູ້ຢູ່ກ່ອນພາເຮັດ. ຜ້າອື່ນໆທີ່ເຮົາປົກໄຫຼ່ ກໍຄືຜ້າບໍລິວານ ຄືເຮົາຕ້ອງຖືຜ້າປົກໄຫຼ່ເພື່ອຄວາມເໝາະສົມຢູ່ແລ້ວ ພວກນີ້. ຢ່າໂຊໄຫຼ່ ເວົ້າງ່າຍໆ. ເພິ່ນບໍ່ໄດ້ໃຫ້ໂຊໄຫຼ່ເດ້ ເຫັນບໍ່ ພວກເຮົາມີຜ້າຄຸມໄປຕະຫຼອດ. ໂຊໄຫຼ່ໂຊສະດືຈັ່ງຊີ້ ເປັນອາບັດເບິດ. ໄດ້ພູດເຖິງແລ້ວ ເປັນປາຈິດຕີເບິດເລີຍ ຍັງອະກຸສົນໃຫ້ເກີດໃນຈິດທັງເບິດ ຄຳວ່າປາຈິດຕີນະ. ກ່າວຄຳບໍ່ສຸພາບ ຫຼືວ່າຮ້ອງໂວກໆເວກໆຈັ່ງຊີ້ ມັນເປັນ ຮຽກວ່າທຸບພາສິດ ກ່າວຄຳໄມ່ຈິງ ພວກຈັ່ງຊີ້. ຖ້າເຮົາຜິດອັນໃດອັນໜຶ່ງ ຈິດບໍ່ສະຫງົບກໍແລ້ວກັນ ມີສິດໃຫ້ຈິດວິປະລິດໄປພ້ອມນະ. ຈັ່ງວ່າແຕ່ລະຄົນ ບໍ່ແມ່ນເຮົາຊິມາເຮັດຫຼິ້ນໆ ສ່ຳໃດສ່ຳໜຶ່ງ ແບບສັດທາຫົວເຕົ່າ ແບບພຸບໆໂພໆເດ້. ແບບ ໂອ້ຍ ຄັກແລ້ວ ກູສັດທາແຮງ ກູຊິໄປບວດໝ່ອງນີ້ແຫຼະ ຈັ່ງຊີ້. ມາຟັງເບິ່ງຂໍ້ວັດປະຕິບັດໃຫ້ດີເດີ ຫັງບໍ່ເຄັ່ງດອກ. ຖ້າເຮົາບໍ່ມີໃຈຢາກເຮັດຜິດຫຍັງດອກ ບໍ່ເຄັ່ງ ມັນຊິເປັນທຳມະດາ ເປັນກາງໆຂອງມັນ ກໍຂອງມັນເຮັດຢູ່ແລ້ວນະ. ນົມຖົ່ວເຫຼືອງ ນົມແລັກຕາຊອຍ ອີ່ຫຍັງຈັ່ງຊີ້ ທີ່ຈັດເຂົ້າໄປໃນປະເພດອາຫານນີ້ ບໍ່ໃຫ້ມີເລີຍນະ. ຊຶ່ງຫຼາຍໆໝ່ອງທີ່ເຂົ້າໃຈວ່ານົມນັ້ນເປັນນ້ຳ ກິນໄດ້ຫວາ ກິນບໍ່ໄດ້ເດີ. ພວກນົມຖົ່ວເຫຼືອງ ນົມແລັກຕາຊອຍ ອີ່ຫຍັງຕ່າງໆ. ສະນັ້ນພວກເຮົາຢູ່ນີ້ຈຶ່ງປ້ອງກັນເຕັມທີ່ເລີຍ ຄືວ່າປະລະມັດນີ້ຢ່າເອົາມາ ຢ່າໄປຫາຈັດມາເດ້. ເຂົາບໍ່ໄດ້ຮຽກຮ້ອງອີ່ຫຍັງເດ້ ພິກສຸນັກບວດຢູ່ນີ້ນະ. ຄືເຮົາເລີຍບໍ່ໃຫ້ມີເລີຍ ປ້ອງກັນໄວ້. ຫາລາງໝ່ອງ ໂອ້ຍ ເຖິງເວລາປະລະມັດແລ້ວ ຕຳໂປ່ງເປ່ງໂປ່ງເປ່ງກິນກັນຍາມບ່າຍ 3 ບາດນີ້ ສວບເອົາສວບສາບສວບສາບຢູ່ ມັນກໍຊິມາແມ່ນຫຍັງ ໃສ່ມາຫ່ວງກັບປະລະມັດແນວນັ້ນເນາະ ແມ່ນບໍ່ລະ? ຈັກກະດົງກະທຽມ ຈັກນັ້ນ ຕຳໝາກສົມມໍເມັດ ມັນກິນໃຫ້ອີ່ມພຸ້ນເດ້ ມັນສະແຕກແດກເຂົ້າໄປຈົນອີ່ມພຸ້ນເດ້ ບໍ່ທຳມະດາເດ້. ແລ້ວມຶງຊິໄປເວົ້າເລື່ອງມັກຜົນນິບພານເຮັດຫຍັງ ຖ້າມຶງຊິມາເຮັດແນວນັ້ນນະ? ນັ້ນແຫຼະ ຈັ່ງວ່າບໍ່ໃຫ້ມີ ຢ່າຫາມາ. ປະລະມັດ ປະລະແມັດ ອີ່ຫຍັງ ມັນມາມັດຄໍພວກນີ້ໃຫ້ຕິດ ຮູ້ຈັກບໍ່ລະ? ມັດຄໍເດ້ ຕິດ. ເຖິງເວລານັ້ນ ໂອ້ຍ ອັນນັ້ນ ບາດນີ້ເຂົາບໍ່ຫາມາ ໄປຖາມເອົາໃນຄົວ ອັນນັ້ນມີບໍ່ ອັນນີ້ມີບໍ່ ວ່າຊັ້ນ. ຢ່າເວົ້າເລື່ອງມັກຜົນນິບພານ ຖ້າເວົ້າຈັ່ງຊັ້ນ ສຶກໄປໂລດ ງ່າຍດີ. ນັ້ນແຫຼະ ເຮັດໄປໂລດ. ຢ່າໄປຫາຖາມກິນນັ້ນກິນອັນນີ້ ບວດມາກິນບໍ? ກູກໍວ່າບວດມາຫາມັກຜົນນິບພານ. ເຮົາຮັກສານີ້ ເຮົາຮັກສາພະວິໄນຂອງພະພຸດທະເຈົ້າອັນດັບຕົ້ນ. ສະນັ້ນຕ້ອງຮັກສາພະວິໄນເດ້ ພະວິໄນໃຫຍ່ກວ່າໝູ່ກໍແລ້ວກັນນາ. ຖ້າບໍ່ຮັກສາພະວິໄນແລ້ວ ຊິເອົາອີ່ຫຍັງມາເປັນປັດໄຈໃຫ້ເຖິງມັກເຖິງຜົນໄດ້? ບໍ່ມີທາງ. ບອກວ່າຢູ່ນີ້ຢ່າໄປຫາມາເດີ ບາດນີ້ ປະລະມັດນີ້ ສູນຄືຫຍັງນີ້ດຽວນີ້? ຍັງວ່າເຮົາຊິຮັກສາທຳວິໄນຂອງພະພຸດທະເຈົ້າ ເຮົາຊິຮັກສາທົ່ວໂລກ ເຮົາຊິຮັກສາໃນກວ້າງໆ. ຜູ້ໃດມາເຫັນແລ້ວມັນກໍເປັນຕາເຂົ້າມາ ເຂົ້າມາກໍເພື່ອໃຫ້ປະໂຫຍດເຂົາເອງນັ້ນແຫຼະ ບໍ່ແມ່ນເຂົ້າມາເຄົາລົບນັບຖືເຮົາ ແຕ່ວ່າເຂົ້າມາເຄົາລົບນັບຖືຄຳສອນພະພຸດທະເຈົ້າ. ບໍ່ແມ່ນໃຫ້ມາເຄົາລົບນັບຖື ໂອ້ໂຫ ອັນນັ້ນອັນນີ້ເນາະ ບໍ່ແມ່ນແບບນັ້ນ. ຢ່າໄປຫາຂໍ້ຫຼໍ່ກະແຫຼມາໃຫ້ເຂົາກິນແມ ມັນຫຍາມ ຮູ້ຈັກບໍ່ລະ? ຂ້ອຍຄືບໍ່ຖາມກິນອີ່ຫຍັງ ຊື່ໆຢູ່. ມັນຫຍາມເດ້ ພວກນີ້ກໍເລີຍນີ້ ໄປຮອດ ມີນ້ຳແດງກິນບະ ກໍເດ້ ກ້ອຍໂຕຍ ກ້ອຍໂຕຍ ເຂົ້າໄປໃນຄົວ ບໍ່ໄດ້ຄວນຈັກເມັດເດ້. ຫຼາຍໆຢ່າງ ແມ້ກະທັ່ງວ່າໃຫ້ຜູ້ຍິງບີບນວດຈັ່ງຊີ້ ມັນບໍ່ແມ່ນສະຖານພະຍາບານເດ້ໝ່ອງນີ້ ອົດເອົາແດ່ບໍ່ເປັນບໍ? ໄປໂຮງພະຍາບານພຸ້ນ ຖ້າມັນເຈັບປວດຊິຕາຍອີ່ຫຼີກໍເລີຍ ເຮັດບໍ່ຖືກ ຢູ່ນີ້ກໍເລີຍ ເຮັດບໍ່ຖືກນະ. ເຈັບແຂນ ຈັບໂລດ ບໍ່ເປັນຫຍັງດອກ ຈັ່ງຊີ້ ຜິດ. ຢ່າເຮັດເດີ ບາດນີ້ ຍາຍບົວໄຊກໍເລີຍເຊົາ. ມັນເປັນສັງຄາທິເສດ ຈັບສັດຕົວເມຍກໍເປັນສັງຄາທິເສດ ບອກໂລດ ຕົງໆໂລດນີ້ ແລ້ວຢ່າເຮັດ. ຖ້າເຈັບຖ້າປວດກໍຕ້ອງໄປສະຖານທີ່ມັນ ທີ່ມັນເໝາະ ມັນສົມ ມັນຄວນເດ້. ບໍ່ມີທາງທີ່ຊິໄດ້ມັກຜົນນິບພານນັ້ນ ບໍ່ມີທາງກໍແລ້ວກັນນະ. ຢາກກິນຫຍັງກໍໄປຖາມຫາກິນເອົາ ຢາກໄດ້ຫຍັງກໍສັ່ງເອົາ ມັນບໍ່ແມ່ນຖືກ ບໍ່ຖືກເລີຍນະ. ແລ້ວຈັ່ງວ່າ ຖ້າເຮົາບໍ່ຮັກສາພະວິໄນແລ້ວ ຊິເອົາຫຍັງມາຮັກສາເຈົ້າຂອງ? ສິ່ງທີ່ຮັກສາເຮົາໄດ້ກໍຄືພະວິໄນນັ້ນເອງ. ຖ້າຮັກສາພະວິໄນແລ້ວ ມັກຜົນມັນກໍຢູ່ໃນພະວິໄນນັ້ນແຫຼະ. ຫຼາຍໆຢ່າງນີ້ບໍ່ໄດ້ຮູ້ຈັກຫຍັງ ຫຍັງວ່າ ກໍເລີຍເອີ້ນວ່າບໍ່ເຄົາລົບທຳພ້ອມ. ທຳກັບວິໄນກໍນຳກັນນັ້ນແຫຼະ. ບໍ່ເຄົາລົບແນວໝູ່ນັ້ນ ໃຫ້ຮັກສາ. ພິກສຸນັກບວດຈະຕ້ອງຮັກສາພະວິໄນ. ພະວິໄນເປັນໃຫຍ່ສາກ່ອນ ເພາະວ່າເຮົາເອົາປຸຖຸຊົນມາບວດເດ້ ເຮົາບໍ່ໄດ້ເອົາອະລະຫັນມາບວດ. ປຸຖຸຊົນກໍຕ້ອງມາຮຽນຮູ້ນິໄສ ຮຽກວ່າມາຖືເອົານິໄສຂອງພະພຸດທະເຈົ້າ ແມ່ນໄດ້ຜູ້ລະເລັກຜູ້ລະນ້ອຍກໍຊ່າງມັນ. ຢ່າງໜ້ອຍໆ ເຮົາກໍຢູ່ໃນສະມະນະສະຮູບອັນຄວນນະ. ບໍ່ໂວກໆເວກໆ ເພັ້ນພ້ານພຸ້ນເພັ້ນພ້ານພີ້. ຢູ່ໃຫ້ມັນເປັນທີ່ຂອງເຈົ້າຂອງ. ເຂດສົງກໍຄືເຂດສົງ ບໍ່ແມ່ນມົ້ວຕົວໄປເບິດ ຄືເຮັດຢູ່ດຽວນີ້ ຄືຫຼວງພີ່ຍຸດເຮັດນີ້ ໃຊ້ບໍ່ໄດ້ນະ. ນອນພຸ້ນນອນພີ້ ໂດດພຸ້ນໂດດພີ້ ຢາກກິນຫຍັງກໍແລ່ນເຂົ້າໄປຫາຖາມເອົາ ຈັ່ງຊັ້ນຈັ່ງຊີ້ ບໍ່ຄວນເລີຍອັນນີ້ນະ. ຖືກເບິດທຸກຄົນນະ ຖ້າຜູ້ໃດເຮັດຜິດມາແລ້ວນະ. ເຮົາໄປໂດຍທຸລະ ມັນກໍຄົນລະຢ່າງກັນ. ໄປຖາມເອົານັ້ນ ໄປຖາມເອົານີ້ ຈັ່ງຊີ້. ອັນໃດທີ່ມັນເກີນຄວາມຈຳເປັນຂອງເຈົ້າຂອງ ເປັນໄປເພື່ອຄວາມປະດັບ ຈັ່ງຊີ້ມັນກໍຜິດແລ້ວ ເປັນອາບັດ ເປັນປາຈິດຕີແລ້ວ. ເປັນໄປເພື່ອຄວາມປະດັບ ເປັນໄປເພື່ອຄວາມຢາກສວຍເດ້. ລັກສະນະນັ້ນ ນັ້ນແຫຼະ. ວ່າຊັ້ນ ຢ່າໄປຫວັງວ່າມັນຊິໄດ້ ເຫັນບໍ່ລະ? ມັນກໍເປັນຈັ່ງຊັ້ນແຫຼະ ມັນເປັນຈັ່ງຊັ້ນ. ຈິດໃຈຟຸ້ງຊ່ານເດ້ບາດນີ້. ຕະກີ້ກໍບໍ່ເຫັນຫ້ອຍພະ ບາດນີ້ຈັກວ່າຫ້ອຍພະ ຈັກຫ້ອຍປະຄຳເຂົ້າມາອີກ. ທ້າວເວດສຸວັນໄດ້ແລ້ວບໍ່? ເອົາດິນປັ້ນເອົາກໍໄດ້ຕົວະ ຍາກຫຍັງ? ຊິວ່າເຮົາບໍ່ຮູ້ບໍ່ແມ່ນນາ ຊິບອກໃຫ້ ຮູ້ ແຕ່ວ່າບໍ່ຄ່ອຍເວົ້າຊື່. ບາດຊິເວົ້າກໍເວົ້າໂລດລະ ເວົ້າຈັ່ງຊີ້ແຫຼະນະ. ລູກສິດພະພຸດທະເຈົ້າແທ້ໆ ຊິໄປຫາເອົາທ້າວເວດສຸວັນມາຢູ່ ບະ ເຮົາດ່າຢູ່ຊຸມື້ເອົາໂລດ ແນວຈັ່ງຊີ້ກໍເລີຍ ນັ້ນແຫຼະ ເປັນຈັ່ງຊັ້ນ. ຫຼາຍຢ່າງຢູ່ດອກ ຈັກຊິພາຍໄປຫຍັງ ຮູບປະຄຳກໍເລີຍ ກໍບອກວ່າໃຫ້ເອົາພະພຸດທະຮູບອົງນັ້ນທຸບ ແມ່ນບໍ່ລະ? ຂະໜາດໄປຢູ່ທາງໃຕ້ເພິ່ນກໍຍັງຢ້ານຢູ່ເດ້ ເພາະວ່າຄວາມຢ້ານມັນຢູ່ໃນເຈົ້າຂອງ ມັນບໍ່ໄດ້ຢູ່ນຳຜູ້ອື່ນເດ້. ຢູ່ໃນເຈົ້າຂອງນີ້ ມັນຢູ່ໃນໃຈຂອງເຈົ້າຂອງນັ້ນ ເຫັນບໍ່? ມັນລະຄວາມກົວບໍ່ໄດ້. ຖ້າລະຄວາມຢ້ານບໍ່ໄດ້ ມັນກໍເປັນອັນວ່າບໍ່ມີຫຍັງລະ ພະວິໄນກໍຮັກສາບໍ່ໄດ້. ພະວິໄນເປັນເຄື່ອງຮັກສານັກບວດ. ນັກບວດຕ້ອງສົມຄວນຮູ້ ເປັນປັດເຈກະຊົນ ຕ້ອງຮູ້ສິ່ງທີ່ຮັກສາໂຕເອງເດ້ ກໍຄືພະວິໄນນັ້ນເອງ. ມັນບໍ່ໄດ້ມີອີ່ຫຍັງຍາກເດ້ ທີ່ຈິງອະນະ ມັນບໍ່ໄດ້ຍາກເດ້. ຢູ່ຊື່ໆ ບໍ່ຕ້ອງໄປຄິດຫຍັງກໍຍັງໄດ້ເດ້ ແບບນີ້ນະ. ເຮົາຮັກສາ ເຮົາຮັກສາພະວິໄນພະພຸດທະເຈົ້າເດ້. ເຮົາບໍ່ແມ່ນວ່າ ໂອ້ຍ ຢ້ານເສຍໜ້າກູ ບໍ່ໄດ້ແປວ່າຈັ່ງຊັ້ນເດ້. ຢ້ານຄົນບໍ່ເຂົ້າມາຫາ ກໍບໍ່ໄດ້ແປວ່າຈັ່ງຊັ້ນ. ເຮົາຫາຄວາມເໝາະສົມ ເຮົາມາຫາຄວາມສົມຄວນແກ່ທຳທີ່ພະພຸດທະເຈົ້າ ກວ່າວ່າເພິ່ນຊິໄດ້ເປັນພະພຸດທະເຈົ້າ ໂອ້ໂຫ ທຳມະດາບໍ? ເຫຼືອໂຕນເພິ່ນ ເວົ້າງ່າຍໆ. ເຮົາກໍທຸກຢູ່ດອກ ເຮົາບໍ່ບັນລຸຫຍັງດອກ ແຕ່ວ່າເຮົາເບິ່ງທີ່ເພິ່ນບຳເພັນມານັ້ນນາ ບາງພະຊາດເອົາຊີວິດແລກເອົາ ຂັນທີດາບົດ ເຂົາຟັນແຂ້ງຟັນຂາ ຟັນມາຟັນມາ ກໍອົດເອົາ ມັນບໍ່ແມ່ນທຳມະດາ. ຂັນຕິວາທີດາບົດເປັນຜູ້ຮັກສາຂັນຕິ ມີຄວາມອົດທົນ. ຖ້າຂ້າພະເຈົ້າມີຄວາມໂກດແມ້ພຽງນິດໜຶ່ງເນຍ ຂໍໃຫ້ຂ້າພະເຈົ້າຈົ່ງຕົກລົງສູ່ມະຫາອະເວຈີ. ຂະໜາດເຂົາຟັນແຂ້ງຟັນຂາມາເລື້ອຍ ເພື່ອຫຍັງ? ກໍເພື່ອວ່າຊິມາມີວິໄນນີ້. ເພື່ອມີວິໄນແລ້ວກໍຈັ່ງໄດ້ມີທຳ ຈັ່ງຊິເຫັນທຳໄດ້ ບັນລຸທຳໄດ້ເດ້. ບໍ່ແມ່ນໂວກໆເວກໆເດ້. ມັນຫຼາຍຢ່າງຢູ່ ບໍ່ແມ່ນດ້ວຍຄວາມໄມ່ຮູ້ເດ້ ບອກຮູ້ລະ ແນວຈັ່ງຊີ້ກໍເລີຍ ນັ້ນແຫຼະ ຫຼາຍຢ່າງ ກໍຊິເວົ້າມັນກໍເວົ້າເດ້ ບອກໃຫ້ເດີ. ເຮົາຮັກສານີ້ ເຮົາຮັກສາລອຍມືລອຍເທົ້າພະພຸດທະເຈົ້າເດ້. ບໍ່ແມ່ນເຮົາຮັກສາວ່າແຄ່ວ່າເພື່ອຕົວເອງຢ່າງໜຶ່ງເດ້. ເຮົາຮັກສາເພື່ອຜູ້ອື່ນ. ເຮັດມາທັງເບິດນີ້ ເຮັດເພື່ອຜູ້ອື່ນເບິດເດ້ນີ້ ບໍ່ໄດ້ເຮັດເພື່ອເຈົ້າຂອງນະ. ຮັດເພື່ອຜູ້ອື່ນລ້ວນໆ ບໍ່ໄດ້ມີຄວາມຫວັງວ່າໃຜຊິມາເຄົາລົບນັບຖື. ແຕ່ວ່າຢາກໃຫ້ຄົນຜູ້ນັ້ນ ເມື່ອມາເຫັນສະມະນະສາຮູບ ໜ້າເຄົາລົບສັກກາລະ ໜ້າບູຊາເນາະ ໜ້າປະຕິບັດຕາມເນາະ. ບູຊາແປວ່າຍິນດີກະທຳຕາມ ຫຼື ປະຕິບັດຕາມເດ້ ບູຊາ. ໂອ້ ເພິ່ນສະຫງົບນິ່ງດີເນາະ ອັນນັ້ນມີລະບຽບຮຽບຮ້ອຍເນາະ ເວລານັ້ນເພິ່ນເຮັດນັ້ນ ເວລານັ້ນເພິ່ນເຮັດນັ້ນ ເປັນຄວາມສາມັກຄີ. ນັ້ນແຫຼະ ເປັນຄວາມສາມັກຄີ ເວົ້າກັນເພິ່ນກະເວົ້າກັນຄ່ອຍໆເນາະ ບໍ່ໂວກບໍ່ເວກຫັ້ນນະ ຈັ່ງຊີ້ນະ. ມາເຫັນແລ້ວ ເປັນຕານ້ອມນຳເຂົ້າມາສູ່ຕົນເດ້ ບັດນີ້ກະ ເມື່ອເຂົາເຈົ້າເຂົ້າມາກໍມາຝຶກຫັດສຶກສາ. ທີ່ທັງເບິດນີ້ຄືວ່າ ເຮົາຢາກໃຫ້ເຂົາມາຮູ້ທຳ ເຫັນທຳ ຮູ້ຄວາມຈິງໃນເຈົ້າຂອງເອງ ວ່າເຈົ້າຂອງທຸກເພາະວ່າຫຍັງ ສາເຫດທຸກເພາະວ່າຫຍັງຕ່າງຫາກເດ້. ຢາກໃຫ້ເຂົາເຈົ້າ ບຸກຄົນອື່ນໆພຸ້ນເດ້ ເຂົ້າມາແລ້ວມາຮູ້ມາເຫັນ ແລ້ວນຳໄປປະຕິບັດກາຍ ວາຈາ ໃຈຂອງເຈົ້າຂອງເອງ. ຈັ່ງໃດຈັ່ງວ່າຮັກສາຄວາມເປັນລະບຽບ. ພະວິໄນນີ້ເອົາໄວ້ເພື່ອຢູ່ກັນໂດຍປົກກະຕິສຸກ ແລະ ສັນຕິເດ້ ພະວິໄນ. ຜູ້ໃດສົງໄສຫຍັງ ບໍ່ແມ່ນ ມັນກໍເລີຍຕ້ອງມີພະວິໄນ ເພື່ອວ່າເປັນເຄື່ອງຄັດກອງນັກບວດນັ້ນເອງ. ເປັນເຄື່ອງຢູ່ ຢູ່ໂດຍປົກກະຕິ. ມີຫຍັງຂຶ້ນມາກໍເວົ້າ ກ່ອນຊິເວົ້າກັນອີ່ຫຍັງນັ້ນນີ້ ອັນນັ້ນຄວນຫຼືບໍ່ຄວນ ກໍສຶກສາພະວິໄນນັ້ນເອງ. ສຶກສາພະວິໄນ ອັນນີ້ຖືກ ອັນນີ້ຜິດ ຈັ່ງຊັ້ນຈັ່ງຊີ້ ມັນກໍປົກກະຕິຂອງມັນເອງຫັ້ນນະ. ອັນແຫຼະ ຖ້າຮັກສາວິໄນບໍ່ໄດ້ນະ ກະເປັນອັນວ່າບໍ່ໄດ້ມັກຜົນ ບໍ່ມີທາງໄດ້. ພາວະນາກໍບໍ່ສະຫງົບ ມີແຕ່ຄິດເອົາ ບໍ່ມີທາງດອກ. ພວກເຂົາເຈົ້າຮັກສາພະວິໄນໄວ້ແລ້ວ ມັນບໍ່ມີຄວາມກັງວົນໃນສິ່ງໃດເລີຍ. ມັນບໍ່ມີເຄື່ອງລັງ ຄຳວ່າລັງ ຄຳວ່າດຶງ ຄຳວ່າກັງວົນໝູ່ນີ້ ມັນບໍ່ມີເຄື່ອງແລ່ນເຂົ້າມາທຳໃຫ້ຫງຸດຫງິດອຶດອັດ. ມັນຊິເປັນຈັ່ງຊັ້ນເດ້ ຊິຂັດ ຊິເຄືອງ ຊິຫງຸດຫງິດອຶດອັດ ອີ່ຫຍັງກໍບໍ່ດີຈັກຢ່າງ ມັນຊິເປັນຈັ່ງຊັ້ນ. ເຂົາວ່າພາວະນາພຸດໂທດີ ພຸດໂທໄປ, ເຂົາວ່ານາມະພັດທະດີ ນາມະພັດທະ, ໂດດໃສ່ນັ້ນ ໂດດໃສ່ນີ້ ແນ່ ເລີຍບໍ່ເປັນເອກະຄະຕາຈິດ, ຈິດບໍ່ລວມເປັນໃນອັນໜຶ່ງ ບໍ່ມີໃນຄຳຄຳດຽວເລີຍນະ. ແຕ່ມັນຊິລວມເປັນເອກະຄະຕາລົມໄດ້ຈັ່ງໃດ? ນີ້ຄືອາລົມລວມເຂົ້າເຖິງທີ່ສຸດແຫ່ງອັບປະນາສະມາທິຈັ່ງຊີ້ ມັນເປັນໄປບໍ່ໄດ້ ມັນມີເຄື່ອງລັງ. ນັ້ນແຫຼະ ນີ້ຄືເຮົາມານີ້ ຮັກສາພະວິໄນໃຫ້ມັນຖ້ວນຖີ່ເຕັມໆໂລດ, ເອົາຕາມລະບຽບນັ້ນໂລດ, ເອົາຕາມນັ້ນ. ຖ້າບໍ່ນັ້ນກໍເຮັດຍາກ ບໍ່ໄດ້ ບໍ່ໄດ້ຫຍັງ. ເຫັນວ່າທີ່ຮັກສານີ້ ຮັກສາລະບຽບໃຫຍ່ເດ້, ບໍ່ແມ່ນວ່າຮັກສາເພື່ອຊື່ສຽງຂອງຕົວເອງກໍບໍ່ແມ່ນ, ຮັກສາເພື່ອຊື່ສຽງຂອງສະຖານທີ່ກໍໄມ່ໃຊ່ນະ. ເຮົາຮັກສານີ້ເປັນການຮັກສາພະພຸດທະສາສະໜາເລີຍເດ້. ພຸ້ນຮັກສາຂອງພະພຸດທະເຈົ້າທັງເບິດເດ້. ເນຍ ຮັກສາພະທຳເພື່ອຕົນກໍບໍ່ແມ່ນ, ເພື່ອລາບສັກກາລະກໍບໍ່ແມ່ນ, ເພື່ອໃຫ້ເກີດຊື່ສຽງກໍບໍ່ແມ່ນ, ຮັກສາເພື່ອໃຫ້ເກີດເງິນທອງກໍບໍ່ແມ່ນ, ນ້ອມບຸກຄົນເພື່ອບຸກຄົນຜູ້ອື່ນມາສັດທາຕົວເອງ ແລະ ສະຖານທີ່ແຫ່ງຕົວເອງກໍບໍ່ແມ່ນ. ເນຍ ບໍ່ແມ່ນແບບນັ້ນເດີ້. ທີ່ວ່າຮັກສານີ້ ຮັກສາລະບຽບໃຫຍ່ເລີຍ. ພະພຸດທະເຈົ້າໃຫ້ຖືນິໄສແນວໃດ ເຮົາກໍເຮັດໄປຕາມນັ້ນແຫຼະ, ເອີ້ນວິໄນນັ້ນແຫຼະ. ໃຫ້ເປັນຜູ້ມີຄວາມສະຫງົບລຽບຮ້ອຍໃນຕົວເອງ ໂດຍທັງພາຍນອກພາຍໃນເອງ, ກາຍ ວາຈາ ໃຈ ລວມແລ້ວມັນກໍສຳບາຍນັ້ນແຫຼະ, ມັນບໍ່ໄດ້ເຮັດຫຍັງຍາກດອກ. ນັ້ນແຫຼະ ແຕ່ວ່າຖ້າວ່າຄົນທີ່ຕັ້ງໃຈຈິງ ບໍ່ຕ້ອງມີອີ່ຫຍັງມາກມາຍດອກ. ຖ້າເຮົາຮັກສາພະວິໄນໄດ້ແລ້ວ ໃຈມັນກໍສະຫງົບເລັວ, ມັນກໍບໍ່ດີດດີ້ນຫາພຸ້ນຫາພີ້ເດ້. ຈັ່ງວ່າເຮົາມີການບອກກ່າວຕັກເຕືອນ, ຖ້າບໍ່ຟັງກັນກໍແລ້ວແຕ່ຄືກັນນະ. ຖ້າບໍ່ຟັງ ນັ້ນແຫຼະ ຖ້າບໍ່ຟັງຕັກເຕືອນແລ້ວ ກໍເປັນວ່າບໍ່ເຄົາລົບທຳ, ທຳກັບພະວິໄນມັນກໍລວມກັນແລ້ວກໍເປັນອັນດຽວນັ້ນແຫຼະ. ຄືຄົນທາງນອກ ຄືຊາວບ້ານ ຄືພວກເຮົາປະຕິບັດຈັ່ງຊີ້ ເຂົາເຈົ້າກໍຮັກສາພະວິໄນແບບໃດ? ພະວິໄນຂອງເຂົາຄືສິນນັ້ນເອງ. ສິນເຂົາເຈົ້າບໍລິສຸດໂດຍຫ້າຂໍ້ ບໍ່ໄດ້ເກີນຫ້າດອກນາ. ຂອງພະກໍບໍ່ເກີນຫ້າຄືກັນນາ. ຖ້າບໍ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນທັງຄົນ ແລະ ສັດ ກໍເປັນອັນວ່ານັ້ນແຫຼະ ສະເໝີກັນ. ເນຍ ເລີ່ມເປັນພະ ພະຄືກັນບັດນີ້. ພຽງແຕ່ວ່າຜູ້ໜຶ່ງຫົ່ມເຫຼືອງ ຜູ້ໜຶ່ງບໍ່ຫົ່ມຊື່ໆ, ແຕ່ວ່າໂຕໃຈເປັນອັນດຽວກັນ, ລະອັນດຽວກັນເດ້. ຄວາມລະນັ້ນ ສິນກໍສິນອັນດຽວກັນນັ້ນແຫຼະ. ອັນອື່ນໆທີ່ວ່າເປັນຫຍັງຄືມີ 227 ນັ້ນ ທີ່ຈິງມັນບໍ່ແມ່ນ 227 ມັນເປັນພັນໆພຸ້ນ. 3500 ພຸ້ນນະ ຖ້າຊິເວົ້າແລ້ວ ອັນນັ້ນກໍເປັນສິນຢ່າງໜຶ່ງຂອງເທີ. ໝາຍເຖິງວ່າເວລາເດີນ ພິກສຸໄມ່ຄວນວິ່ງ ເພາະການວິ່ງເນີ້ຍທຳໃຫ້ເກີດຄວາມໄມ່ເໝາະສົມແກ່ສະມະນະສາຮູບ ຢ່າງນີ້ກໍເປັນສິນຢ່າງໜຶ່ງຂອງເທີ. ພິກສຸໄມ່ຄວນເດີນ ຫຼືວ່າຮ້ອງເພງ ຫຼືຜິວປາກ ເນີ້ຍ ອັນນັ້ນກໍເປັນສິນຢ່າງໜຶ່ງຂອງເທີ. ນີ້ ໄລ່ເບິ່ງເອົາເດີ ແມ່ນທຳມະດາເດ້. ການລະເລ່ນໜັງລະຄອນຫຍັງນີ້ ເປັນອັນທີ່ໄມ່ຄວນ ໄມ່ເໝາະແກ່ສະມະນະສາຮູບນີ້ ນັ້ນກໍເປັນສິນຢ່າງໜຶ່ງຂອງເທີ. ການຊື້ຂາຍແລກປ່ຽນນັ້ນ ໄມ່ເໝາະກັບສະມະນະສາຮູບ ເປັນຂອງປຸຖຸຊົນ ເປັນຂອງຊາວບ້ານ ນັ້ນກໍເປັນສິນຢ່າງໜຶ່ງຂອງເທີ. ເນີ້ຍ ຕ້ອງສຶກສາເດ້ ສະເພາະໝ່ອງເຮົາເນາະ ແຕ່ວ່າໝ່ອງອື່ນໆເພິ່ນກໍມີຢູ່ດອກ ຜູ້ເຂົາເຈົ້າມີມັກມີຜົນຂອງເຂົາເຈົ້ານັ້ນມີ ກໍດຽວກັນນີ້ແຫຼະ ອັນດຽວກັນນີ້ແຫຼະ. ນອກນັ້ນກໍຈັ່ງຊັ້ນແຫຼະ ເຮັດໄປຕາມໆກັນ ແຕ່ຄຳບວດກໍຍັງບໍ່ໄດ້ ຄຳບວດກໍບໍ່ໄດ້ ຈັກຊິວ່າຈັ່ງໃດ ຜູ້ພາວ່າກໍວ່າໄປ ຜູ້ສວດກໍສວດເອົາຊອງນັ້ນແຫຼະ ຖ້າໃສ່ໜ້ອຍຫຼາຍກໍບໍ່ຄຸ້ມຄ່າເນາະ ເຮົາວ່າ ແມ່ນບໍ່ລະ? ອີ່ຫຼີນີ້ແຫຼະ ເບິ່ງດູ ເຈົ້າໄດ້ເທົ່າໃດ? ອຸປັດຊາໃສ່ 1000 ເຮີ້ຍ ບໍ່ຄຸ້ມຄ່າວ່າເດ້ ເລີຍມີການຕັ້ງເອົາເອງ ຄົນໄປຕັ້ງໃຫ້ ອຸປັດຊາຕັ້ງ 10000 ເດ້ວ່າເນາະ. ກຳມະວາຈາຊ້າຍຂວາຜູ້ລະຫ້າ ນັ່ງຄະນະຜູ້ລະ 2000 ເຂົາວ່າເດ້. ມັນຮັບຈ້າງດອກ ອັນພວກນັ້ນ ແຕ່ເຂົາກໍມີອານິສົງຂອງເຂົາຢູ່ດອກ. ບໍ່ແມ່ນເຈົ້າຂອງໂຄພວກນີ້ ພວກຮັບຈ້າງລ້ຽງໂຄ ຈັກບໍ່? ບໍ່ມີສິດໃນການຂາຍໂຄດອກ ບໍ່ມີສິດໃນການກິນເນື້ອແຫ່ງໂຄພວກນີ້ນະ. ວ່າຜູ້ໃດອັນວ່າຊິມາທົດລອງຢູ່ນີ້ນະ ກໍມາ ແຕ່ວ່າຟັງດີໆເດີນີ້ ຟັງດີໆ ບໍ່ແມ່ນຊິເວກວາກເວກວາກ ຢາກມາກໍຂົນຂອງມາໂລດ ຖືກໄລ່ໜີຫຼາຍແລ້ວເດີ ຄັນຂົນຂອງມາໂລດ ຜູ້ໃດບອກມຶງມາໂລດເດ້. ເປັນຊັ້ນເດ້ ມັນຕ້ອງຕັດສິນໃຈເດັດດ່ຽວ. ຖ້າມາແລ້ວ ໂອ້ ຜົມທຳບໍ່ໄດ້ ກໍຍິນດີຍອມຮັບ ຈັ່ງຊີ້ກໍສຶກອອກໄປເທົ່ານັ້ນໜຶ່ງເດ້. ແຕ່ວ່າປະເພດວ່າຂົນມາໂລດ ແມ່ມຶງແມ່ນຫຍັງເນາະວະ ຂົນອີລຸງຕຸງນັງ ຖືກໄລ່ຫຼາຍແລ້ວເດີ. ຈັກແມ່ນອີຫຍັງ ມີແຕ່ຍາຍຈ່ອຍລະອັນຢ້ານ ໂອ້ຍ ຢ້ານເຂົາຊັງ ຢ້ານເຂົາຄຽດພະນະ. ຄິດເຖິງພະພຸດທະເຈົ້າພຸ້ນ ຂ້ອຍຕັດຄໍໃຫ້ພະພຸດທະເຈົ້າຢຽບທຸກຍ່າງກ້າວກໍຍັງໄດ້. ຊິມາຢ້ານເຂົາຊັງ ຢ້ານເຂົາຄຽດ ມາເອົາໃຈຄົນນີ້ແນະ. ມັນຊິໄປຕາຍທາງໃດກໍຊ່າງ ມັນເປັນຫຍັງນັ້ນນີ້ ຈັກວ່າລະ. ມີແຕ່ເຈົ້າລະຄຽດ ໂອ້ຍ ຢ້ານເຂົາຊັງ ຊັງໃຫ້ມັນກິນຂີ້ດັງໂລດ ເປັນຫຍັງເນາະ. ຄຽດໃຫ້ມັນຜູກຄໍຕາຍ ຜູ້ນີ້ມັນຕາຍທາງໃດກໍຊ່າງ ໂຄດພໍ່ໂຄດແມ່ມັນເປັນຫຍັງ ຈັກວ່າລະ ສະອອນບໍ່? ບໍ່ເຫຼືອຕົນພະພຸດທະເຈົ້າພໍ ສັ່ງສົມມາ 40 ອະສົງໄຂແສນກັບ ປາດຖະໜາເລິກໆຢູ່ໃນໃຈ 20 ອະສົງໄຂ ວຽນວ່າຍຕາຍເກີດ ເພື່ອທີ່ສັ່ງສົມຄວາມຮູ້ອັນນີ້ໃຫ້ເຮົາມາໄດ້ຮັບພຸດທະທຳມະນາອີກ ລັດເອົາມັນຍາວໂພດ ຖ້າເວົ້າແລ້ວມັນຂຶ້ນໂລດ. ອອກປາກມາ 16 ອະສົງໄຂ ໄດ້ຮັບພຸດທະທຳມະນາ 4 ອະສົງໄຂແສນກັບ ເອົາຊີວິດແລກເອົາທຸກພົບທຸກຊາດ ບໍລິຈາກດວງຕາເປັນທານ ປານວ່າດວງດາວໃນທ້ອງຟ້າ ທຳມະດາບໍ່? ໃຫ້ເລືອດເປັນທານຍິ່ງກວ່ານ້ຳໃນທະເລທັງສີ່ ໂລກທັງສີ່ເດ້. ບໍ່ແມ່ນໂລກແຕ່ຊົມພູທະວີບນີ້ຢ່າງດຽວເດ້ ອະມອນ ອຸດຕະລະ ພຸລະ ວິເທຫະທະວີບໝູ່ນັ້ນເດ້. ຂະໜາດນັ້ນ ຍອມຕາຍແທນຜູ້ອື່ນກໍຕັ້ງຫຼາຍພົບຫຼາຍຊາດ ແມ່ນທຳມະດາບໍ່? ຄືພະຍາກວາງທອງນັ້ນເດ ຍອມຕາຍແທນກວາງຕົວນັ້ນ ມັນມີທອງຈັ່ງຊີ້. ບາງຊາດກໍເກີດເປັນໄກ່ແລ່ນເຂົ້າໄຟໃຫ້ລືສີກິນ ເຮັດທານເນື້ອທານໜັງເຈົ້າຂອງເອງ. ໝູ່ນີ້ບາງຊາດກໍເປັນຄົນດີໆນີ້ແຫຼະ ໂດດລົງໄປໃຫ້ເສືອກິນ ເພາະວ່າເຫັນໃຈເສືອ ເສືອມັນໄປອອກລູກຢູ່ໃນຫັ້ນ ໂຫ ລູກມັນຕັ້ງສີ່ໂຕ ເຮັດຈັ່ງໃດ? ຖ້າມັນກິນລູກມັນເອງ ມັນຊິເສົ້າໝອງ ຖ້າມັນຕາຍແລ້ວ ໃຈຂອງມັນຊິລົງຕົກນະລົກ. ເຮົາກໍບໍ່ມີຫຍັງສົມຄວນຊິເອົາເນື້ອນີ້ໃຫ້ເປັນທານກັບສັດ ເນີ້ຍ ອະທິຖານຈິດຮຽບຮ້ອຍວ່າ ຂໍບຸນນີ້ຈົ່ງເປັນປັດໄຈແກ່ຂ້າພະເຈົ້າ ວ່າໄປຫັ້ນແຫຼະ. ສຳເລັດພະໂພທິຍານ ໃຫ້ເນື້ອນີ້ຈົ່ງເປັນອາຫານອັນໂອຊະແກ່ໝູ່ສັດທັງຫຼາຍແລ້ວນີ້ ກໍໂດດລົງໄປເດ້ ກໍໄປຈັ່ງຊັ້ນເດ້. ມັນທຳມະດາບໍ່? ບໍ່ເຫຼືອຕົນເພິ່ນບໍ່? ມາໂອ້ຍແວ່ອີ່ຫຍັງຢູ່ນີ້ ບໍ່ເຫຼືອຕົນເພິ່ນດອກ. ນັ້ນ ທັງວ່າເຮົາລະລຶກເຖິງເພິ່ນແນວໃດ ໂອ້ຍ ມັນບໍ່ທຳມະດາ ມັນເລິກເຊິ່ງຄືຫຍັງນີ້ເດ້. ກ່ອນໜ້ານັ້ນ ກ່ອນທີ່ຖືກທົດສອບທົດລອງອີກ ມີໜັກກວ່ານັ້ນອີກນະ ມັນທຳມະດານະ. ມັນຍັງມີດອກເຄື່ອງທົດສອບຢູ່ໃນຂອງເຂົາເຈົ້າເອງ. ລ້ານໜຶ່ງກໍບໍ່ຜ່ານເດ້ 100 ລ້ານກໍໄດ້ໜຶ່ງເທົ່ານັ້ນເດ້. ມັນທຳມະດາເດ້ ແນວມື້ນີ້ 100 ລ້ານໄດ້ໜຶ່ງ. ລ້ານໜຶ່ງກໍບໍ່ໄດ້ຜ່ານ. ເຮັດຈັ່ງໃດ? ອະໄພທານສຸດຍອດຕົວນັ້ນນີ້ທຳມະດາບໍ່? ລອຍນ້ຳຂ້າມທະເລໂດຍບໍ່ໄດ້ເຫັນຝັ່ງ ບໍ່ແມ່ນເລື່ອງມະຫາຊະນົກຕົກນ້ຳເດ້ນີ້. ກ່ອນທີ່ເຂົ້າເຖິງຈຸດທົດສອບຕົວນັ້ນອີກ ຊິທຳມະດາບໍ່? ລອຍນ້ຳໂດຍມືເປົ່າ ຕົວເປົ່າ. ທ່ານສາມາດທີ່ຈະວ່າຍຂ້າມນ້ຳໄປເຖິງຝັ່ງແຫ່ງຟາກໂນ້ນໄດ້ຫຼືໄມ່ນີ້? ເອົ້າ ຄົນເປັນຮ້ອຍໆລ້ານນະ ຜູ້ຊິຜ່ານນີ້ໂດດລົງເລີຍເດ້ ບໍ່ໄດ້ສົນຫຍັງ. ເບິ່ງດູນັ້ນ ຈັກວ່າກູຊິຕາຍຈັ່ງໃດໄມ່ຮູ້. ທ່ານສາມາດທີ່ຈະຂ້າມໄຟທີ່ລຸກໄໝ້ ນະ ທີ່ແດງສານຕົງນີ້ໄດ້ໄໝ? ບໍ່ແມ່ນນິທານເດ້ນີ້. ໄຟໄໝ້ບຶ້ມໆຕໍ່ໜ້ານີ້ເດີ. ຄົນ 100 ລ້ານຖອຍ ຍັງຜູ້ດຽວແລ່ນຜ່ານເລີຍ ບໍ່ຮູ້ວ່າກູຊິເປັນສຸດຕາຍແນວໃດ. ນີ້ມັນແມ່ນທຳມະດານີ້ ເອົາຊີວິດ ເອົາຈິດວິນຍານທີ່ລອງຮັບຄວາມເຈັບປວດໃຫ້ແດ່ໝູ່ເຫຼົ່າສັບພະສັດໄດ້ ມັນທຳມະດາເດ້. ທ່ານສາມາດອາດຈະເດີນຂ້າມກວດແກ້ວຕະຫຼອດທັງ ຍັກເຢື້ອ ແລະ ຂວາກໜາມເຫຼົ່ານີ້ດ້ວຍລຳພັງແຫ່ງເທົ້າເປົ່າຂອງທ່ານໄດ້ໄໝ? ເນຍ ໄດ້ເລີຍ ໄປເລີຍ ພຸ່ງເລີຍ. ເພິ່ນນະ ບໍ່ເຫຼືອຕົນເພິ່ນວ່າ ເຮົາລະລຶກໄປເຫັນແລ້ວ ໂອ້ຍ ກໍເລີຍວ່າ ກູຊິເອົາຫົວລອງທຸກຢ່າງພະບາດກໍໄດ້. ມັນທຳມະດາເດ້ ຖືວ່າເຮົາຮັກສານີ້ ມັນແມ່ນທຳນີ້ເດ້. ນັ້ນແຫຼະ ມັນເປັນຄວາມລຶກຊຶ້ງຢູ່ຂ້າງໃນເຮົາເອງນີ້ແຫຼະ. ເວົ້າໃຫ້ຟັງ ບໍ່ແມ່ນເວົ້າໃຫ້ເຊື່ອ ຈັກວ່າລະ. ແມ່ນຂະໜາດນັ້ນ. ແລະ ຂັ້ນຕອນການສຸດທ້າຍໃນການທົດສອບທຳມະດາບໍ່? ມະຫາໂຈນໃນກຸ່ມນັ້ນຂ້າພໍ່ຂ້າແມ່ ຂ້າລູກຂ້າເມຍ ຕາຍເບິດ. ແຕ່ວ່າດ້ວຍຄວາມພລັດພາກອອກໄປຈາກສິ່ງເຫຼົ່ານັ້ນ ມະຫາໂຈນບັກອັນນັ້ນ ບັກຫ່ານັ້ນ ເຂົ້າໃຈບໍ່ລະ? ສຸດທ້າຍແລ້ວມັນໄປຕົກລະກຳລຳບາກ. ທ່ານສາມາດຊ່ວຍບຸກຄົນຜູ້ນີ້ໄດ້ໄໝ? ພຸ້ນນະ ມັນລຶກຊຶ້ງຂະໜາດນັ້ນເດ້. ພໍ່ໃຫຍ່ສິນ ເຈົ້າຊິຊ່ອຍມັນຢູ່ບໍ່? ບອກມັນຂ້າລູກຂ້າເມຍເຈົ້ານີ້. ເອົ້າ ຂ້າພໍ່ຂ້າແມ່ໃຫ້ເບິ່ງເລີຍ ແບບທໍລະມານຢ່າງແສນໂຫດ. ແລ້ວກໍມາຂ້າລູກຂ້າເມຍໃຫ້ເບິ່ງຢ່າງສາຫັດສາໂຫດອີກ. ເອົ້າ ແລ້ວບອກມັນຂ້ານັ້ນນະ ພຸ້ນ ຕົກຢູ່ໃນລະຫວ່າງທ່າມກາງກອງໄຟ ເຈົ້າສາມາດແລ່ນລຸຍໄຟເຂົ້າໄປດຶງເອົາມັນໄດ້ຢູ່ບໍ່? ອະໄພທານນະ ເອົາແມ້. ບໍ່ມີແລ້ວ ກູກໍຂ້າກັນແມ່ງຢູ່ດຽວນີ້ແຫຼະເນາະ. ນີ້ຄືຜູ້ເຂົາເຈົ້າຜ່ານມາເປັນຈັ່ງຊັ້ນແລ້ວ ມັນບໍ່ແມ່ນຂອງຊິມາເຮັດສ່ຳໜຶ່ງເດ້ວ່າ. ມັນກໍເວົ້າມັ່ງລະວະເນາະ. ມັນບໍ່ມີຜູ້ໃດເວົ້າດອກໃນຈັ່ງຊີ້. ເຂົາເຈົ້າກໍເວົ້າຕັ້ງແຕ່ເທົ່ານັ້ນເທົ່ານີ້ ແບບນັ້ນແບບນີ້ ບາລະມີ 30 ທັດນັ້ນແຫຼະ. ກ່ອນມັນຊິ 30 ທັດນະ ຜ່ານຈຸດນັ້ນຫຼືຍັງ? ແມ້ແຕ່ການທຳຊານສະມາບັດອີ່ຫຍັງຕ່າງໆ ຄ່ອງມາກ ແມ່ນທຳມະດານະ. ເຮົາຊິຍົກຕົວຢ່າງຄືລາມະບອງຈັນຈັ່ງຊີ້ ເບິ່ງດູ ນັ່ງສະມາທິ 6 ປີ ນັ້ນ ຜ່ານແລ້ວບໍ? ຂັ້ນນັ້ນຫາບໍ່ທັນໄດ້ຮັບພຸດທະທຳນາຍນາ ເປັນຊານີພຸດທະນາ ທ່ານຕ້ອງທຳໃຫ້ຄ່ອງກ່ອນ ໃນຊານແຫ່ງທ່ານຜູ້ຮູ້ພຸ້ນເດ ທຳມະດາບໍ? ເຫັນບໍ່ລະ? ຜູ້ໃດຮູ້ຈັກບໍ່? ລາມະບອງຈັນ ນັ້ນນະ ຈັ່ງຊັ້ນແຫຼ້ວ ຢູ່ເນປານຫຼືທິເບດວະ? ເນປານເນາະ. ຈັ່ງຊັ້ນແຫຼ້ວ ນັ້ນນະ ເຂົາເຈົ້າຕ້ອງແບບນັ້ນເດ້ ນັ້ນນະ. ນັ້ນກໍຍັງບໍ່ໄດ້ສາມາດກັບໃຈໄດ້ເດ້ ບໍ່ທັນໄດ້ເປັນນິຍະຕະ ບໍ່ທັນໄດ້ເປັນນິຍະຕະໂພທິສັດເດ້ ເປັນອະນິຍະຕະຢູ່ ເຂົ້າໃຈບໍ່ລະ? ບໍ່ທັນໄດ້ຮັບພຸດທະລັດຖະພະຍາກອນເດ້ນັ້ນນະ ຍັງຂະໜາດນັ້ນນະ. ຈັກລັດຖະພະຍາກອນບໍ່? ຕໍໄມ້ ຂອນໄມ້ ກ້ອນຫີນ ຮູ້ຈັກບໍ່? ຮູ້ຈັກບໍ່ລະພວກນີ້? ມັນບໍ່ແມ່ນທຳມະດາເດ້ແນວຈັ່ງຊີ້. ນັ້ນແຫຼະ ບໍ່ທັນໄດ້ລັດຖະພຸດທະພະຍາກອນ ບໍ່ທັນໄດ້ມີພວກນີ້ ຂະໜາດນັ້ນເດ້. ຖ້າລາວກັບໃຈ ລາວກໍສຳເລັດເລີຍຄືກັນ ເປັນສາວົກນັ້ນນະ. ນີ້ ພູດເຖິງເບື້ອງເລິກໃຫ້ຟັງມັ່ງ. ຍິ່ງພະໂພທິສັດນີ້ ຍິ່ງເປັນຄົນທີ່ອ່ອນນ້ອມຖ່ອມຕົນ ແລ້ວກໍເປັນຄົນທີ່ທຳເພື່ອຜູ້ອື່ນເດ້. ຄວາມເຫັນແກ່ຕົວຂອງເພິ່ນບໍ່ມີແລ້ວລະ ເບິດແລ້ວ ຂາດສຸດລະ. ນັ້ນແຫຼະ ຈັ່ງວ່າມັນເປັນອະຈິນໄຕທີ່ຄົນທັງຫຼາຍບໍ່ເຂົ້າໃຈປານໃດດອກ ແນວຈັ່ງຊີ້. ເບິ່ງຈັ່ງໜຶ່ງຄືເຫັນແກ່ໂຕ ເບິ່ງຈັ່ງໜຶ່ງເຮັດຜິດທັງໂລກ. ແຕ່ວ່າຈຸດໝາຍຂອງເພິ່ນກັບເຈດຕະນາຂອງເພິ່ນຄົນລະໂລກກັນເລີຍກັບທີ່ເຮົາເຂົ້າໃຈຈັ່ງຊີ້ນະ. ນັ້ນແຫຼະ ຈັ່ງວ່າເພິ່ນຍອມລົງນະລົກ ຍອມຂ້າຜູ້ອື່ນເພື່ອໃຫ້ຜູ້ອື່ນລອດ. ຫຼືວ່າຂ້າໜຶ່ງໄດ້ລ້ານຈັ່ງຊີ້ນະ. ຄືຊາດທີ່ເພິ່ນຂ້າຍັກລາກສົດ ທີ່ມາກິນຄົນໃນເມືອງນີ້ ແຕ່ວ່າເພິ່ນກັບໄປຕົກນະລົກເສີຍ ອາຍຸກໍສັ້ນເສີຍຈັ່ງຊີ້ນະ ທຳມະດາບໍ? ຫຼືບາງຊາດທີ່ເພິ່ນຂ້າຄົນ 1000 ແຕ່ວ່າເອົາຄົນ 100,000 ລອດຈັ່ງຊີ້ ເຈົ້າຂອງໄດ້ໄປໄໝ້ໃນນະລົກເຖິງ 1000 ປີນະລົກນີ້ທຳມະດາບໍ? ນັ້ນແຫຼະ ວ່າເອົາຫົວນີ້ໄປເປັນຮອງທີ່ພະບາດໄດ້ຕະຫຼອດເລີຍ ທຸກຢ່າງກ້າວກໍໄດ້. ຈັ່ງວ່າເຮົາຮັກສານີ້ບໍ່ແມ່ນຮັກສາວ່າເພື່ອຕົວເອງເດ້ ເພື່ອຜູ້ອື່ນລ້ວນໆ. ເຈົ້າຂອງບໍ່ມີດອກ ບໍ່ມີເຈົ້າຂອງເລີຍ ຮັກສາເພື່ອຜູ້ອື່ນ. ສະມະນະໃນສະຖານທີ່ແຫ່ງນີ້ໜ້າເຄົາລົບນັບຖືເນາະ ເຂົາກໍຊັກຊວນເຊີນຊວນກັນເຂົ້າມາ ເພື່ອຊິມາໄດ້ຍິນໄດ້ຟັງທຳ ສະແດງວ່າເພິ່ນປະຕິບັດດີຕົວະ ມັນຈຶ່ງເປັນຈັ່ງຊີ້ແນ່. ເມື່ອເຂົາເຂົ້າມາແລ້ວກໍມາຈັ່ງຊີ້ລະ ກໍຄືເຮົາມາເຫັນນີ້ແຫຼະ ຄືຄູແອນນີ້ແຫຼະເນາະ. ກໍຈັ່ງຊັ້ນແຫຼະ ແຕ່ຢູ່ສາກົນເຂົາເຈົ້າກໍຍັງມາ ຢູ່ໄກໆພຸ້ນນະ. ຍາຍນ້ອຍກໍຊິຮອດມື້ອື່ນຢູ່ບໍ? ກຳລັງຂີ່ລົດບໍຕອນນີ້ ຫຼືຂີ່ກຽນ? ຂີ່ກຽນຫຼືຂີ່ລົດ? ແລ້ວກໍຖ້າໃຫ້ເວົ້າແລ້ວຫວາ ມັນທຳມະດາເດ້ ຖ້າໄດ້ເວົ້າມັນຈະລຶກລ້ຳຢູ່ເດ້ເນາະ. ແຕ່ວ່າຈະບອກໃຫ້ນະ ເຮົາບໍ່ເຄີຍເວົ້າໃນສິ່ງທີ່ເຮົາບໍ່ເປັນເອງ ເຮົາບໍ່ເຄີຍເວົ້າໃນສິ່ງທີ່ເຮົາບໍ່ເຄີຍຜ່ານມາ ເຮົາເວົ້າຈາກປະສົບການທີ່ຂອງເປັນມາ ບໍ່ແມ່ນເວົ້າຂຶ້ນມາໂດຍລອຍໆ ບໍ່ແມ່ນເວົ້າໂດຍການໄປແຕ່ງເລື່ອງເອົາ ທຸກຢ່າງຜ່ານປະສົບການເຫຼົ່ານັ້ນເຫຼົ່ານັ້ນມາແລ້ວຈຶ່ງເວົ້າໄດ້ນະ. ຄົນທີ່ບໍ່ຜ່ານປະສົບການຢ່າມາເວົ້າ ພາສາຄິດເອົານະ. ຫຼາຍຢ່າງ ນີ້ແຄ່ອ້າຍຝົນໜຶ່ງນະ ໃນໂລກນີ້ ທຳມະດາບໍ່? ແຕ່ວ່າຜູ້ໃດວ່າຢາກມາປະຕິບັດຢູ່ນີ້ ໃຫ້ຕັດສິນໃຈຂອງດີໆ ມັນຊິມີແນວເປັນໄປ ມັນຊິມີ ຢູ່ບໍ່ໄດ້ ເອົາງ່າຍໆຊະ ຢູ່ບໍ່ໄດ້ກໍແລ້ວກັນນາ ໄປທາງບ້າ ວິປະລາດ ຖ້າບໍ່ມີອັນຄວາມເຄົາລົບໂດຍສະມະນະສາຮູບໜຶ່ງ ໂດຍພະວິໄນ ແລ້ວກໍບໍ່ມີການເຄົາລົບທຳຂອງພະພຸດທະເຈົ້າ ທີ່ເພິ່ນຝ່າຟັນເອົາຊີວິດແລກມາເທົ່າໃດແລ້ວນີ້ ອີກອັນໜຶ່ງນະ ແລ້ວກໍເປັນໄປທົ່ວຫັ້ນລະ. ສະນັ້ນເຮົາຈຶ່ງວ່າເຮົາບໍ່ໄດ້ເຮັດເພື່ອເຈົ້າຂອງ ເຮັດເພື່ອທຸກໆຄົນ ທີ່ຮັກສາພະວິໄນເອົາໄວ້ ກໍເພື່ອບຸກຄົນໃນສັດໂລກນັ້ນແຫຼະໄປ ວ່າສັດໂລກ ພະວິໄນນີ້ກໍເພື່ອສັດໂລກ ເພື່ອໃຫ້ເກີດແກ່ສະມະນະສາຮູບ ເພື່ອໃຫ້ເກີດຄວາມສັດທາ ເພື່ອໃຫ້ເກີດໃນການເລົ້າໃຈຊັກຊວນ ແລະ ສັດທາເພິ່ງນ້ອມເຂົ້າມາດູເດ້ ພວກນີ້ ເມື່ອເຂົານ້ອມເຂົ້າມາເຫັນແລ້ວ ເປັນຕາປະຕິບັດດີເນາະ ຈັ່ງຊັ້ນຈັ່ງຊີ້ ແລ້ວເຂົາກໍນ້ອມຈິດຟັງທຳໂດຍບໍ່ມີຄວາມກັງວົນອັນອື່ນຕົວະ. ບາດມາເຫັນແລ້ວ ເວກວາກ ເວກວາກຢູ່ ແມ່ນຫຍັງເນາະບາດນີ້ເນາະ ຄືເຫັນກູອັນຟັງມາເນາະເດ້ ບາດນີ້ໄປອີກແບບໜຶ່ງເດ້. ແລ້ວເຮົາເອົາທຳເປັນໃຫຍ່ ບໍ່ໄດ້ສົນໃຈວ່າໃຜຊິໃຫຍ່ຊິນ້ອຍນະ ແຕ່ວ່າທຳນັ້ນແຫຼະໃຫຍ່ທີ່ສຸດ ພະວິໄນນັ້ນແຫຼະໃຫຍ່ອັນດັບຕົ້ນແລກຂອງພິກສຸນັກບວດທັງຫຼາຍ. ຖ້າເຮົາຮັກສາພະວິໄນໄດ້ແລ້ວ ມັກຜົນກໍຢູ່ໃນຫັ້ນເອງ. ຄວາມບໍ່ເລົາຮ້ອນ ຄວາມບໍ່ກັງວົນ ຄວາມບໍ່ຫົນຫວຍ ຄວາມບໍ່ອຶດອັດ ຄວາມບໍ່ຫງຸດຫງິດ ກໍເກີດຂຶ້ນໃນເຈົ້າຂອງເອງ ບໍ່ມີຄວາມອຶດອັດ ບໍ່ມີຄວາມຫງຸດຫງິດ ແລ້ວກໍເວລາຟັງທຳນີ້ເກີດຄວາມນ້ອມເຂົ້າໄປ ໂສຕາປະຕິຍັງຄະ ນ້ອມຫູລົງໄປ ນ້ອມໃຈລົງໄປພິຈາລະນາ ກໍເຂົ້າໃຈທຳງ່າຍ. ເວລາເຂົ້າໄປນັ່ງປະຕິບັດຈິງໆ ແລ້ວກໍ ເວລາເຮົາຊິຫາສະມາທິຈັ່ງຊີ້ ມັນກໍເລີຍເປັນຂອງທີ່ງ່າຍມາກ ງ່າຍ ຕ້ອມເຂົ້າມາ ລ້ອມເຂົ້າມາໂລດ ງ່າຍໆ. ເວລາເຮົາໄປນັ່ງເພື່ອໃຫ້ເກີດຄວາມສະຫງົບຈັ່ງຊີ້ ເຮົາບໍ່ມີຄວາມກັງວົນໃນສິນ ເຮົາບໍ່ມີຄວາມກັງວົນໃນເລື່ອງອື່ນໆ ປັບ ຈິດນ້ອມເຂົ້າທັນທີໂລດ ງ່າຍໆ. ອັນພວກນີ້ບອກວ່າ ພຸດໂທໄວ້ເດີ ຈັ່ງຊີ້ ເອົາ ຫາຍໃຈເຂົ້າພຸດ ຫາຍໃຈອອກໂທນີ້ ປະຄອງຈິດໄປ ເພາະວ່າບໍ່ມີແນວອື່ນເຂົ້າມາລັ້ງນະ. ອັນຕະລາຍໃດໆ ອັນເກີດຈາກຜີສາງນາງໄມ້ ເທວະດາທົດສອບທົດລອງ ຫຼື ເທວະດາພານ ບໍ່ມີ ມີແຕ່ເທວະດາດີ ເຂົາຊິມາຊ່ອຍເຮົາພາວະນາເດ້. ເຂົາກໍຫວັງບຸນຫວັງກຸສົນ ຮັກສາພະທຳ ຮັກສາພະວິໄນຂອງພະພຸດທະເຈົ້າຄືກັນ. ເທວະດາພານບໍ່ອາດສາມາດມາຢູ່ໃກ້ໄດ້. ຄືໃຫ້ທຸກຄົນ ໃຫ້ພາວະນາໄວ້ເດີ ນັ້ນແຫຼະ. ເຮົາກໍເຮັດໄປຕາມສະມະນະ ບໍ່ແມ່ນ ເຮົາກໍເຮັດໄປຕາມຄາລະວາດຂອງພວກເຮົາເອງ. ເຮົາບໍ່ມີເວລາມາໃສ່ເຕັມທີ່, ເຮົາບໍ່ມີເວລາມາເດີນຈົງກົມເພື່ອໃຫ້ເກີດຄວາມສະຫງົບເຕັມທີ່, ບໍ່ມີເວລາມານັ່ງສະມາທິເຕັມທີ່, ບໍ່ມີຫຍັງ ເພາະວ່າເຮົາກໍຕ້ອງຫຍຸ້ງຍາກການງານ ທີ່ມັນໄດ້ຂ້ອງໄດ້ກ່ຽວແລ້ວ, ມີລູກມີຜົວ ມີເມຍ ມີຊັບສົມບັດອີ່ຫຍັງມາກມາຍ ອີລຸງຕຸງນັງແລ້ວ. ກໍເລີຍວ່າ ເອົາ ການທຳງານກັບການປະຕິບັດທຳມັນເປັນໜຶ່ງດຽວກັນ, ພາວະນາພຸດໂທໄວ້, ຈັບຈຸດອຸນາໂລມໄວ້ ໃຫ້ເກີດຊານໄວ້ເດີ, ໃຫ້ເກີດອາການປີຕິໄວ້ເດີ. ນີ້ກໍຄືວ່າເຮັດໃຫ້ມັນເໝາະສົມ. ແຕ່ພວກເຮົານີ້ມາກິນເຂົ້າເຂົາແລ້ວນີ້ນາ ມັນແມ່ນຊາດລະເມັດບໍ່ເນາະ, ງົວຫຼືຄວາຍນີ້ນະ ມັນທຳມະດາບໍ່ ຊາດລະເມັດ. ໂອ້ຍ ກິນມາເທົ່າໃດເມັດແລ້ວ. ແຕ່ວ່າຂ້ອຍບໍ່ເປັນໜີ້ໃຜເດ້, ພວກເຈົ້າເປັນໜີ້ຂ້ອຍ. ຂອງເວົ້າກັບຂອນໄມ້ເດ້ ກໍຈັ່ງຊັ້ນແຫຼະ ຈັ່ງຊັ້ນແຫຼະ. ແຕ່ວ່າພວກທີ່ຊິມານັ້ນນະ ໃຫ້ຕັດສິນໃຈດີໆເດ້. ເຮົາມານີ້ ເຮົາມາຮັກສາພະວິໄນຂອງພະພຸດທະເຈົ້າ ເພື່ອຄວາມສະຫງົບສັນຕິແກ່ສັດໂລກ ແກ່ໂລກ. ໂລກກໍບໍ່ແມ່ນໂລກທຳມະດາ, ມັນຫຼາຍໆໂລກພ້ອມ, ໂລກທັງສາມພ້ອມນະ. ເຮົາບໍ່ໄດ້ເອົາຕັ້ງແຕ່ສະເພາະວ່າເຈົ້າຂອງເດ້. ພະວິໄນທັງເບິດນີ້ກວ້າງໄກໄປຄອບຄຸມທັງໂລກນັ້ນແຫຼະ, ບໍ່ວ່າຊິເປັນໂລກທິບ ໂລກວິນຍານ ຫຍັງກໍແລ້ວແຕ່ ຫຼືໂລກມະນຸດ ຈັ່ງຊີ້. ຖ້າສິນເຮົາດີແລ້ວ ພະວິໄນເຮົາດີແລ້ວ ບໍ່ຫາຕັ້ງແຕ່ໄປເອີ້ນໃຜມາຮັກສາດອກ, ເຂົາມາເອງ ຊ່ອຍພາວະນາເອງ ເປັນຂອງມັນເອງຈັ່ງຊັ້ນແຫຼະ. ນັ້ນແຫຼະ ເອີ້ນວ່າຢາກໃຫ້ທຸກຄົນສຳລວມ ແລະ ລະວັງໃນຕົວເອງໝັ້ນນະ. ແນວໃດມັນຜິດກໍດືນໄປ ເຮັດໄປບໍ່ໄດ້ ແນວນີ້. ຄືໄອ້ຕັ້ງຊື່ ມັນຊື່ວ່າໃດກໍພວກນັ້ນ ແມ່ນຫຼືບໍ່? ຕັ້ງຊື່ວ່າມັນ ໃຫ້ມັນເປັນເໝັ້ນຊະເນາະ. ມັນເປັນເໝັ້ນຢູ່ໃນຮູ, ບັດນີ້ໃຫ້ຂຸດມັນອອກມາຈາກຮູ ຢາກລະ ຂຶ້ນມາໃຫ້ເຫັນແສງສະຫວ່າງໝັ້ງ. ບວດມາແລ້ວຄັ້ງໜຶ່ງ ບໍ່ຈັກຫຍັງຈັກຢ່າງ ແມ່ນບໍ່ລະ? ບໍ່ຈັກຮອດອະທິຖານຜ້າ ບໍ່ຈັກ ແມ່ນບໍ່? ກິນເຂົ້າຈັ່ງຊີ້ ກໍບໍ່ພິຈາລະນາອາຫານບິນທະບາດພ້ອມ ແມ່ນບໍ່ລະ? ຈັກແມ່ນຫຍັງ ກູໃສ່ໄປຫັ້ນລະ. ນັ້ນແຫຼະ ຈັ່ງຊັ້ນແຫຼະ ຈຶ່ງບອກວ່າ ຂຸດດຶງມັນຂຶ້ນຈາກຫຼຸມ ບັດນີ້ໃຫ້ຕັ້ງໃຈເດ້. ຖ້າເຮົາຕັ້ງໃຈແລ້ວ ຄືຕັ້ງໃຈ ເອີ້ນວ່າຕັ້ງຊື່ໃໝ່ໃຫ້ມັນ ໃຫ້ມັນເປັນເໝັ້ນຊະເນາະ. ມັນຫຼຸດຂຶ້ນມາຈາກຮູ ຈາກວ່າຄວາມມືດ ໃຫ້ອອກຈາກຄວາມມືດຊະ ໃຫ້ອອກຈາກສິ່ງທີ່ຢູ່ໃຕ້ດິນຊະ. ເຮົາຢູ່ໃນຮູພຸ້ນ ເຮົາບໍ່ຈັກຫຍັງເລີຍເດ້. ແຕ່ວ່າຄວາມຕັ້ງໃຈໃໝ່ໄດ້ ແລ້ວມີບັນຫາຕົວນັ້ນ. ກ່າວຄຳບວດເຮົາກໍກ່າວບໍ່ໄດ້ເນາະ ຕອນນັ້ນ ແມ່ນບໍ່ລະ? ເຂົາພາວ່າ ກູກໍວ່ານຳເຂົາ ແນ່ ຢູ່ນີ້ເຂົາບໍ່ໄດ້ ເພິ່ນໃຫ້ເຮົາຕັ້ງໃຈດ້ວຍຕົວເອງ ແມ່ນບໍ່ລະ? ເພິ່ນຊິເປັນຜູ້ຖາມ ເຮົາຊິເປັນຜູ້ຕອບ. ຕະຄາປັບ ເຂົາເຈົ້າແນະຂຶ້ນຂໍ້ໜຶ່ງປຶບ ໄດ້ງ່າຍໆ ບໍ່ຕ້ອງຊີຣຽສດອກ. ນີ້ແຫຼະ ຈັ່ງວ່າຖ້າເຮົາເຮັດຖືກຕ້ອງແລ້ວ ງ່າຍໆ ປະຄອງຈິດກໍງ່າຍໆ ການທຳພາວະນາມັນກໍຊິຄ່ອຍງ່າຍໄປເອງ. ຕອນນັ້ນມີແຕ່ຄວາມເດືອດຮ້ອນໃນໃຈເຈົ້າຂອງ ແມ່ນບໍ່? ຖາມຫາຕັ້ງແຕ່ມັກຜົນ ເອົາແຕ່ຍອດມັນ. ທຳໄມຜົມໄມ່ເຫັນເໝືອນເພື່ອນວະ? ບໍ່ເຫັນແລ້ວ ມຶງບໍ່ທັນຮູ້ຈັກຫຍັງ ມຶງຢູ່ໃນກອງໄຟ ເຂົ້າໃຈໄໝລະ? ມຶງຢູ່ໃນກອງໄຟຢູ່ເດ້ ບໍ່ໄດ້ຮູ້ຈັກຫຍັງເດ້. ນັ້ນແຫຼະ ວິໄນ ລະບຽບ ສິນ ຫຍັງບໍ່ມີ. ຖ້າສິ່ງເຫຼົ່ານີ້ບໍ່ດີແລ້ວ ສະມາທິມັນຊິມາຈາກໃສ? ບໍ່ມີ. ເຂົ້າໃຈວ່າລະບາດນີ້? ນີ້ແຫຼະ ເພາະວ່າເຮົາບໍ່ຮູ້ຈັກຫຍັງເລີຍ. ທີນີ້ຖ້າເຮົາຍອມຮັບວ່າເຮົາໄມ່ຮູ້ຈັກຈິງໆນີ້ ເຮັດຕາມເພິ່ນເວີຍ ເພິ່ນບອກຫຍັງເອົາຕາມເພິ່ນ ເຂົ້າໃຈວ່າລະ? ນັ້ນແຫຼະ ເອົາ ສະມາທານ. ສາທຸ.